ພະຍາຍາມເຂົ້າໄປທຳຮ້າຍນາຍຕ້ອມ ຕຳຫຼວດເລີຍກັນຕົວອອກມາຄັບ ໄປດູຮະ. ໃຈເຢັນ ໃຈເຢັນ ອອກໄປ ອອກໄປ ພໍແລ້ວ ອີກຈຸດໜຶ່ງທີ່ເກືອບຈະຊຸນລະມຸນລະຫວ່າງທຳແຜນເນີ້ຍນະຄັບ ຜູ້ຊາຍຄົນນີ້ນະຮະ ບອກ ມາ ມຶງມາຫາກູໄອ້ໜຸ່ມ ດຽວມຶງເຈີກູ 20 ປີອະ ຂ້າງໃນກູມີຄົນລໍຮັບມຶງຢູ່ແລ້ວ ແບບ ລ່າສຸດທຸກຄົນ ບັກຕ້ອມ ມັນໄປອັນ ຈັ່ງໃດລະພີ່ນ້ອງ ຄົນໄທເພິ່ນຮ້ອງແນວໃດພີ່ນ້ອງ ກໍຄືແບບວ່າໄປທຳແຜນ ແບບວ່າມັນຖິ້ມສົບບ່ອນໃດບ່ອນໃດທຸກຄົນ ມີຜູ້ຊາຍຜູ້ໜຶ່ງ ເພິ່ນຖອດເສື້ອ ເພິ່ນພ້ອມຊິບວກມັນຢູ່ແລ້ວ ເພິ່ນຊິໄປທຳຮ້າຍບັກຕ້ອມອີກ ບ່າວຫຼັ່ງຄືເວົ້າບໍ່ໃສ່ໜ້າມັນແດ່ແມ້ຈັກບາດນີ້ ບໍ່ໃສ່ໜ້າມັນແດ່ແມ້ຈັກບາດນີ້ ໄປແລ້ວເພິ່ນຖິ້ມທ້າຍໄວ້ພ້ອມນະ ພີ່ນ້ອງເອີຍ ເພິ່ນຖິ້ມທ້າຍໄວ້ພ້ອມວ່າ ມຶງເຂົ້າຄຸກໄປນະ ມຶງບໍ່ຕາຍດີແນ່ນອນ ຄົນທາງໃນນະລໍຮັບມຶງຢູ່ ບັກຕ້ອມ ມຶງຕຽມຕົວເຈັບເລີຍ ພີ່ນ້ອງເອີຍ ແຕ່ໃນໃຈບ່າວຫຼັ່ງນີ້ຢາກໃຫ້ມັນຕາຍ ບໍ່ຢາກໃຫ້ມັນຢູ່ໃນໂລກນີ້ ເພາະຄົນມັນຊົ່ວໂພດ ມັນບໍ່ມີຄວາມເປັນລູກຜູ້ຊາຍ ທຳຮ້າຍຜູ້ຍິງ ແລະກະອີກຢ່າງໜຶ່ງພີ່ນ້ອງເອີຍ ຝາກບອກແດ່ ມັນບໍ່ສົມຄວນເປັນແບບວ່າຄົນສະຫວັນນະເຂດທຸກຄົນເອີຍ ບ່າວຫຼັ່ງນີ້ເປັນຄົນສະຫວັນນະເຂດ ຢູ່ແຖວດົງເຫັນ ແຕ່ວ່າບ້ານບັກຕ້ອມບໍ່ຮູ້ແຖວໃດດອກ ຄັນວ່າສົມມຸດວ່າເປັນຄົນສະຫວັນນະເຂດກໍຊິເສຍຊາດເກີດ ຊົ່ວຊາມ ໃຈໝາໂພດ ຍອມຮັບເລີຍພີ່ນ້ອງເອີຍ ຂ້ອຍຫາກໍເຄີຍເຫັນບັກນີ້ແຫຼະ ຕາຊັງ ຂີ້ລຽດທີ່ສຸດເລີຍ ບໍ່ໜ້າເກີດເປັນຄົນລາວແບບນີ້ ທຸກຄົນເອີຍ ຝາກໄວ້ໃຫ້ຄິດ ຈັ່ງໃດກະ ຄັນວ່າແນວໃດກະມັນເຂົ້າຄຸກໄປຈັດການໃຫ້ແດ່ເດີ ພຽງເດີ ໝັ້ນໄສ້ມັນຢູ່ຕອນນີ້.